ତୁଇ ମରାବୁ, ତୁଇ ମରାବୁ, ଶଲା ସୁସ୍ କଲା ନା ପାନ୍ ଆନବୁ, ନାଇଁ, ଆର୍ ମୁଇଁ ନାଇଁ ପିଏ, ଖାଇମି। କାଣା ଖାଇବୁ? ଖାଇମି। କାଣା ବୋ? ଖାଇମି। କାଣା ବୋ? ଗୁଲି। ହେଁ? ଏ ଧନ କେ କଟକଟ ଯାଉଛେ ଗଡ଼ିବାଲା। ସାଇକଲ, ଏ ସାଇକଲ। କେନ୍ କଲୁ ସାଇକଲ? ଏ ସାଇକଲ। ଶଲା ସାଇକଲ ବି ନାଇଁ ମାରବା, ସାଇକଲ ବି ନିଶା ଲାଗିଯାଇଛେ। ଏ ଧନ କେ କଟ କଟ ଯାଉଛେ ଗଡ଼ିବାଲା। ଏ ଆ ସୁନା ବାହାରିଆ। ଏ ତୋର ଆଜି ପର୍ବଳ ହେବା। ସାଇକଲ ନେ ଥା। ଏ ଆ ସୁନା ଘରୁ ବାହାରିଆ ବଏଲା। ଶଲେ ସାଇକଲ ବି ନିଶା ଲାଗିଛେ। ସେଟା ମୁଇଁ ଜାନୁଛେଁ। ଜାନୁଛେଁ। ଏ କନିଆ। ମୁହୁଁକେ ମୁଡ଼ି ବଏଲା। ନିଶା କାଇଁ ଝି ଲାଗୁଛେ ବୋ? ଶଲା ନିଶା ବି ଲାଗବାର୍ ନି। ଏ ଶଲା ମତେ ଡବଲ ଦିଶୁଛେ, ଚୌକିଟା ମତେ ଡବଲ ଦିଶୁଛେ। ଇଟା କାଇଁ ଚୌକି? ଏଇ କନିଆ। କେନ୍ ରେ କନିଆ? ଏଇ ଜୁମ ରେ ଆଜି। ଛି, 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 କେତେ ମଦ ପିଇଛେ ତ। ମଦେ ଭାସେଇଛେ ଶଲା ଘର୍ ନୁ। ଆନି ନ ନହେଲେ ତତେ ମରାତା ନ ତୋର କନିଆ। ଏଇ, ଆଜି କାଣା ହେବା କିଏ ଜାନେ? ଆରେ ଛି, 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 କେତେ ମଦ ପିଇଛେ ଦେଖ ତ ବୁରିଆ କେ। ଗୁଟେ ପାଉଚ୍ ଯଦି ପିଇନି। କନିଆ ଆନି ନ ନହେଲେ ତତେ କିନି ମରେଇ ଦେ। ଆର୍ ଗୁଟେ ପାଉଚ୍ ପିଇନି। ଛି, ଶଲା। ଏ ପାନ୍, ପାନ୍, ପାନ୍ କେନ୍ ଗଲା? ପାନ୍, ପାନ୍। ଏଇ ପାନ୍। ଏ, ମୋର୍ ପାନ୍ ବୋତଲ। ଏ, ମୋର୍ ପାନ୍ ବୋତଲ ଦେ। ନା ବୋ। ତେ ସାନ୍ ହେଇଛେ, ମୁଇଁ ତାକେ ଧରିକରି ଖେଲାମି, ବୁଲାମି, ପାଇ କରମି। ବଡ଼ ହେଲା। ହଁ। ଚାଲି ବୁଲି ପାରଲା। ବେସ୍, ବେସ୍। ଯାଇଥିବା ହେଲେ ତ ସେ ତାର୍ ସାଙ୍ଗରେ ଖେଲି ବୁଲି। ତୁଇ ହେକନ୍, ହେକନ୍, ଧର୍ ତୋର୍। ଯେ ପାଇବୁ। ନା ବୋ, ତାର୍ ଗୋଡ଼ ହାତ ଯେ ତାର୍ ସାଙ୍ଗରେ ଖେଲି ଯିବା। ହେ କଥାରେ ତତେ କହୁଛେଁ ବୋ। ହଁ। ବୋତଲର ଗୁଡ଼ ହାତ ନାଇଁ ନ। ବେସ୍। ଚାଲି ବୁଲି ନାଇଁ ପାରେ, ହଁ। ଖେଲି ବୁଲି ନାଇଁ ପାରେ। ଥିବା କେନ ଟେବୁଲ ଉପରେ, ଚୌକି ଉପରେ। ହଁ। ଇ ତ ଝୁଣଉଛେ ସବୁଆଡ଼େ, ଆର୍ ରଡୁଛୁ। ହଁ। ଓହୋ, ବୁଝିନି, ବୁଝିନି। ତାର୍ ମାନେ ମୁଇଁ ବୁତଲର୍ ସାଙ୍ଗେ ଚୋର୍ ପୁଲିସ୍ ଖେଲମି? ନାଇଁ, ନାଇଁ, ଚୋର୍ ପୁଲିସ୍ କାଣା ଖେଲବୁ? ପୁଲିସ୍ ଚୋର୍ ଖେଲ୍। ନା ବୋ, ହେ ପୁଲିସ୍ ଚୋର୍ ହଉ କି ଚୋର୍ ପୁଲିସ୍ ହଉ, ଦୁଇଟା ତ ସମାନଟା। ସମାନ ନୁହେଁ ସେ। କେନ୍ତି? ଏକର ଆଗେ ଶୂନ, ଏକର ପଛେ ଶୂନ ଦେଲେ ଦୁଇଟା କାଣା ସମାନ ହେବା? ବା ସମାନ ହେବା, ଜାନିଛୁ? ହାଁ? ଜାନିଛୁ ବା, ଖୁସି ବୋଲେ? ହାଁ? ଇନକେ ଗଣିତ କାହିଁ ହେଲା ବୋ? ତୁଇ ନାଇଁ ବୁଝିପାରନ ଯେ, ଛାଡ଼, ଛାଡ଼, ଛାଡ଼। ହଁ। ପାନ୍ ଟିକେ ଆନବୁ ଯା। ଥଣ୍ଡାରେ ଗରମଟା? ଥଣ୍ଡାରେ ଆନବୁ ଯା। ନାଇଁ ନା ଥଣ୍ଡା। ହଉ, ଗରମଟା ଆନବୁ ଯା। ତତେ ପସନ୍ଦ ନାଇଁ ନା ଗରମଟା। କିଏ କହେଲା ମତେ ଗରମ ପାନ୍ ପସନ୍ଦ ନାଇଁ? ତୁଇ କହେଲୁ। ହଁ। ଥଣ୍ଡା ପାନ୍ ଆନବୁ ଯା ବଏଲୁ। ହଁ। ହେଲେ ତତେ ଗରମ ପାନ୍ ପସନ୍ଦ ନାଇଁ ନ। ତୁଇ ଜାନା ଆଉ ଜାନୁ ଯାଉ, ମତେ ମରାବୁ କାଁ ଭୁଗେସୁ ଯେ। ତୁଇ ଶଲା ବାସି ଥି, ନାହେଲେ ନୁନ୍ ପାନ୍, ତୁଇ ଜାନା ପାଉ ଜାନୁ ଯା, ଯା। ଜାନା ଲେ ପିଇବୁ? ହଁ। ଜାନା ଲେ ପିଇବୁ ତ? ହଁ। ସତ୍ କହୁଛୁ ପିଇବୁ? ହଁ। ପିଇବୁ? ହଁ। ଆମର ଘରେ 2 ମାସରୁ ସିରପଟେ ପୁଡ଼ିଛେ, ଆନଲେ ପିଇବୁ? ହେଟା ଛୁଆମାନେ ପିଇସନ୍ ବୋ ଖାଁସି ହେଲେ। ମତେ ଇନେ ସୁସ୍ କରୁଛେ, ହେଟା ପିଇଲେ ସୁସ୍ ଛାଡ଼ବା କାଁ? ତ କହେଲୁ, ଜାନା ହେଲେ ପିଇମି, ସୁସେ ହେନି ନା। ତୁଇ ମରାବୁ, ତୁଇ ମରାବୁ, ଶଲା ସୁସ୍ କଲା ନା ପାନ୍ ଆନବୁ, ନାଇଁ, ଆର୍ ମୁଇଁ ନାଇଁ ପିଏ, ଖାଇମି। କାଣା ଖାଇବୁ? ଖାଇମି। କାଣା ବୋ? ଖାଇମି। କାଣା ବୋ? ଗୁଲି। ହେଁ? ତୋର ମନ, ତୁଇ ଟୁନାଡୁ ଖା କି ମୁଡ଼ାଡୁ ଖା, ମୋର୍ କହେବାର୍ ତାର୍ କିଛି ନାଇଁ ନ। ଏ। ନା ବୋ। କହ ବୋ। ତୁଇ କହ। ତୁଇ କହ ବୋ। ତୁଇ କହ ବୋ। ତୁଇ କହ ବୋ। ତୁଇ କହ ବୋ। ଏ, ତୁଇ କହ। କହେବୁ କି ନି ବୋ? କହ, କହ, କହ। ଯଦି ଭିଡିଓଟା ଭଲ୍ ଲାଗଲା, like, comment and share and subscribe କରବାଟା ନାଇଁ ଭୁଲବେ। ଜୟ କୋଶଲ।